ပြာနာပရိသတ်ပေါင်းသူတော်ကောင်းတို့ခင်ဗျာပမောခကျောဆရာတော်ဘုရားတို့ညီနောင်6ပါးဟာမဟာသုဘောဓရုံစာသင်္ဍိုက်ကြီးကိုထောင်သုံးရနှစ်ဆယ်တခုနှစ်မှာတည်ထောင်တော်မူခဲ့ကြပါတယ်ဒီခုခါမဟာသုဘောဓရုံစာသင်္ဍိုက်ကြီးကိုတည်ထောင်တော်မူခဲ့တာနှစ်ပေါင်း60ပြည့်ဖြစ်ပါတယ်ခင်ဗျာ မဟာသုဘောဓရုံစာသင်္ဍိုက်ကြီးရဲ့260ခရီးမှာတော့မဟာသုဘောဓရုံចောင်းတိုက်ခွဲပေါင်း9ចောင်းကိုမွေးထုတ်နိုင်ခဲ့ပြီဖြစ်ပါတယ်ဓမ္မမိတ်ဆွေပေါင်းသူတော်ပေါင်းတို့ခင်ဗျာစကိုင်းမြို့မဟာသုဘောဓရုံចောင်းတိုက်မုံရွာမြို့တတ္တမဇောတကသုဘောဓရုံចောင်းတိုက်တန်လျင်မြို့ ဓမ္မဝိဇ္ဇာလျသုဘောဓရုံကျောင်းတိုက်မန္တလေးတိုင်းဒေသကြီးပြင်ဦးလွင်မြို့နယ်အောင်ချမ်းသာရွာဓမ္မတဟာယပါဒနာစင်တာသုဘောဓရုံကျောင်းတိုက်ရန်ကုန်တိုင်းဒေသကြီးလဲခုမြို့နယ်မားစုတောင်ဒေသဓမ္မဝိနည်းစင်တာသုဘောဓရုံကျောင်းတိုက်နယ်မန္တလေးတိုင်းဒေသကြီးရကန်းစင်တောင်ဒေသသစ္ဆာနန္ဒဓမ္မစင်တာ သုဘောဓရုံကျောင်းတိုက်ပြင်ဦးလွင်ပွေးထောင်ဓမ္မဝိဟာရသုဘောဓရုံကျောင်းတိုက်နှင့်နေပြည်တော်ပုပ္ပာတိရီမှာယခုတည်ထောင်နေပြီဖြစ်တဲ့ဝဇီယာနန္ဒသုဘောဓရုံကျောင်းတိုက်များကိုတည်ထောင်တော်မူခဲ့ပြီဖြစ်ပါတယ်။ယခုကိုးကျောင်းမြောက်နောက်ဆုံးသစ္ဆာနန္ဒဓမ္မစင်တာကျောင်းတိုက်ကိုအမေရိကန်နိုင်ငံ ပင်ဇဗေးနီးယားပြည်နယ်ဘက်တလေဟမ်မြို့မှာတည်ထောင်တော်မူလျက်ရှိပါတယ်ခင်ဗျာဓမ္မမိတ်ဆွေပေါင်းသူတော်ကောင်းတို့ခင်ဗျာမဟာသုဘောဓရုံစာသင်္ဍိုက်ကြီးကိုညီနောင်6ပါးနဲ့စတင်တည်ထောင်တော်မူခဲ့တာယခုအခါမှာတော့စာသင်သားပေါင်း900ခန့်ကိုနှစ်စဉ်ဝါစုတန်ဃာတော်များအဖြစ်မွေးထုတ် နိုင်ခဲ့ပြီဖြစ်ပါတယ်ဓမ္မမိတ်ဆွေပေါင်းသူတော်ကောင်းတို့ခင်ဗျာမကြခင်တရားတော်များကိုဟောကြားချီးမြှင့်တော်မူရန်ပါမောက္ခကျောဆရာတော်ဘုရားကြီးဓမ္မပလင်ဘုံသို့ကြွရောက်တော်မူလာတော့မှာဖြစ်ပါတယ်ခင်ဗျာ
ธรรมเมสุยปองตุรพองค์เนาะครับเนี่ยปามาพระเจ้าเสียรพระจีโกพวามิญโนมุเกยาดิปะဖြစ်တယ်มันตรีจังกิตาจีสิงคุญุเนยองเบญยวกลีหาอียาวรีเมกัมเบมาရှိတယ်ยินดูจွญยวลีเทวาဖြစ်တော်မူလမ်းပန်းဆက်သွေးကြီးခက်ခဲလာပါတယ်ဒါကြောင့်เสียรพระจีဟာသာတိမြေမှာရှိကြတဲ့ အများပြည်သူတို့ကျမ်းမာရေးပညာရေးနဲ့လူမှုရေးများဖွံ့ဖြိုးတိုးတက်လာစေရန်ရည်ရွယ်ပြီးဒေယာနန္ဒအမည်ရှိတဲ့ဖောင်ဒေးရှင်းကြီးတစ်ခုကိုမေတ္တာအကျဉ်းသားများနဲ့ဖွဲ့စည်းတည်ထောင်တော်မူထားပါတယ်သူတော်ကောင်းပေါင်းတို့ခင်ဗျာဒေယာနန္ဒဖောင်ဒေးရှင်းမှဒေသကျမ်းမာရေးအတွက်အစိုးရအဆင့်မီ 76ကရင်စက်ဆေးရုံတရုံကိုပြီးခဲ့တဲ့ဇန်နဝါရီလကနိုင်ငံတော်အစိုးရရဲ့ကျန်းမာရေးဝန်ကြီးဌာနကိုလွှဲပြောင်းပေးအပ်လှူဒန်းနိုင်ခဲ့ပြီဖြစ်ပါတယ်ခင်ဗျာ။ဒါဖြင့်ဒေသအတွင်းမှာရှိကြတဲ့လူငယ်များဖွံ့ဖြိုးတိုးတက်လာစေရန်ရည်ရွယ်ပြီးဒေယာနန္ဒဖောင်ဒေးရှင်းနဲ့နေဆက်ရေးရာစီပင်ဝန်ကြီးဌာနတို့ ဥပပေါင်းပြီးဒေသအတွင်းမှာသက်မွေးပညာသင်တန်းကျောင်းတစ်ခုကိုဖွင့်လှစ်တည်ထောင်ထားပါတယ်။သက်မွေးပညာသင်တန်းကျောင်းမှာနှစ်ဆယ်အထူးဆက်ချုပ်သင်တန်းမှာပေါင်း120ကျော်ကိုမွေးထုတ်ပေးလျက်ရှိပါတယ်ခင်ဗျာ။ဓမ္မမိတ်ဆွေပေါင်းတို့ခင်ဗျာ။ဒါဖြင့်ဆရာတို့ဖျားကြီးရဲ့ဇာတိရွာမှာမကြာမီကဖွင့်လင်းသုတအမည်ရတဲ့ စာကြည့်လိုက်ဒီတစ်ခုကိုနိုင်ငံတော်ရဲ့အတိုင်ပင်ခံပုဂ္ဂိုလ်ကိုယ်တိုင်လာရောက်ဖွင့်လှစ်ပေးပြီးဒေါခင်ချီဖောင်ဒေးရှင်းမှလှူဒန်းခဲ့ပြီဖြစ်ပါတယ်ခင်ဗျာ။မကြာခင်ဒေသအတွင်းမှာစိုက်ပျိုးရေးနည်းပညာများပင်ကြားပေးရန်အတွက်ပညာရေးစင်တာတစ်ခုကိုဖွင့်လှစ်တည်ထောင်တော့မှာဖြစ်ပါတယ်။ဓမ္မမိတ်ဆွေပေါင်းသူတော်ကောင်းတို့ခင်ဗျာ။ မကြခင်တရားတော်များပေါ်ချခြင်းမြင်တော်မူရန်ပမောခကျိုးဆရာတော်ဘုရားကြီးကြွရောက်တော်မူလာတော့မှာဖြစ်ပါတယ်ခင်ဗျာ။
ธรรมะไม่สวยปองดูโรคเอาหน่อยเถอะอย่ารอพระเยหมดโดยเย80ลีลาหมอกูยောက်ไปขึ้นมาเลยครับมันจากินพยามั่นแท้ตื่นตัวเสียรอพระจีตั้วยောက်ตัวมูลาโรมาขึ้นมาเลยครับธรรมะไม่สวยพอตุรกองรู้ครับเนี่ยเสียรพระจีเยมดอเยဝင်ยောက်ลาบีဖြစ်ပါတယ်ครับเนี่ยธรรมะไม่สวยพอตุรกองรู้ครับเนี่ยเสียรพระจีကိုมิตรตาผู้กระโดชูญาณเนี่ยจูซูกระโดจายออกมาครับเนี่ยเสียรI'm sorry.
ဓမ္မမိတ်ဆွေပေါင်းသူတော်ကောင်းတို့ခင်ဗျာတိလကုံတမာတိကုံပညာကုံတို့နဲ့ပြည့်စုံတော်မူပါသောပမောခကျော်ဆရာတော်ဖျားကြီးထမတရဏကုံ၃ပါးနဲ့တကွအင်္ဂါ၅ပါးနဲ့ပြည့်စုံသောတိလတော်မြတ်ကိုခံယူဆောက်တည်ကြကြရန်အတွက်ဩဃာတကရောကျိုးဖြင့်ညီညာဖြတ်ဖြတ်ကြတော့ကြပါသို့ခင်ဗျာဩဃာတာဩဃာတာဩဃာ
Sami, Dhanandaranangi Sami, Dhanandaranangi Sami. Dudiyambi Dhanandaranangi Sami, Dadiyambi Bodhandaranangi Sami, Dadiyambi Dhanandaranangi Sami, Dadiyambi Dhanandaranangi Sami. Anadi Bada Viramani Tekhavara Dhamadi Yami Adena Dana Viramani Tekhavara Dhamadi Yami Amidu Besasara Viramani Tekhavara Dhamadi Yami Oh, yala. ตุรกองบ่าวโลกเหมียวโมโกคิตาสร้างเยตุรัมมุอสีเซมยาโกอู้สวาส่งยั่วมาဖြစ်ပါတယ်ခင်ဗျာဒီနေ့ตุรัมมุอสีเซมยามาဆရာတော်ဘုရားထံအလူရှင်ကြီးများအဆက်စွာလူတိုင်းနိုင်ရွဲ့ဆရာတော်ဘုရားကြီးဤကပ္ပိယကာရကအဖြစ်မန္တလေးမြို့မလွန်ဈေးဆန်သူအသေးမကြီးမှအတွင်ရင်မှုဥဝင်းကိုမှဆရာတော်ဘုရားကြီးဤကပ္ပိယကာရကအဖြစ် Sadhu, sadhu,
ဆက်လက်၍လက်ပံမျိုးခမုံစည်းရက်နေဦးအေးမင်းဒေါ်ချစ်စုမိသားစုတို့မှသင်္ကန်း၃၀နဲ့အတူဓမ္မပူဇာလူတော်ငွေကျပ်သိန်း50ကိုလှူဒါန်းပေးရဖြစ်ပါတယ်ခင်ဗျာ ထိန်တော်မြို့ကိုအောင်ကျော်မူမညုံညုံမိသားစုမှဓမ္မဘူဇာ3သိန်းလက်ပံခမုံစည်းနေကိုတင်မင်းအောင်မဝင်းတီတာထွေသမီချူးပွင့်နေကြီးမိသားစုတို့မှဓမ္မဘူဇာ3သိန်းလက်ပံမြို့ဦးဝင်းမောင်ဒေါ်ခင်ကြီးမိသားစုတို့မှဓမ္မဘူဇာ9သောင်းလက်ပံမြို့ခမုံစည်းဦးဖိုးပါဒေါ်ဆန်းဆန်းအေးမိသားစုတို့မှဓမ္မဘူဇာ9သောင်း သူစုပေါင်းဓမ္မပူဇာ3သိန်းနဲ့သင်ငန်းများလှူဒါန်းပေးရဖြစ်ပါတယ်ခင်ဗျာမလွန်စည်းဆန်လူအပင် တိမလူကြီးဦးဆံဝင်းဒေါ်စိမ့်မြိုင်သမီးဒေါ်အေးအေးဒေါ်ထားထားမလွန်ကွန်တီတန်မိသားစုတို့မှဓမ္မပူဇာ3သိန်းလှူဒါန်းပေးရန်ဖြစ်ပါတယ်ခင်ဗျာ မန္တလေးမြို့မလွန်ထုံတန်းကိုဖြိုးကွင်ကိုဖြိုးကိုရွှင်မနှင်းလေကြီးသမီးမတ်ကြီးရွယ်ဖြူပါမောင်ပြည့်လျံဖြူစိန်ကျော်မိုးမိသားစုတို့မှဓမ္မပူဇာ9သိန်းလှူဒါန်းပေးရန်ဖြစ်ပါတယ်ခင်ဗျာ မန္တလေးမြို့ဦးတန်းစော်ဆူဒေါ်အေးမွန်ဆန်းသမီးမအင်းမြတ်ဆွေမိသားစုတို့မှဓမ္မပူဇာ2သိန်းလှူဒါန်းပေးရန်ဖြစ်ပါတယ်ခင်ဗျာ
ဒီနေ့ကျွန်တော်တို့ဓမ္မမိတ်ဆွေပေါင်းသူတော်ကောင်းတို့ခင်ဗျာတော့ခိုင်းရင်ကချင်လုံးကြီးမိသားစုမှာဓမ္မဗုဒ္ဓတသိန်းနဲ့အများကောင်းမှုဓမ္မဗုဒ္ဓသုံးသိန်း၃000ရှစ်ထောင်တို့ကိုတာဝန်ရှိသူကြီးမင်းများမှာကူစားလှူဒါန်းပေးရဖြစ်ပါတယ်ခင်ဗျာ သာသနာတော်နှစ်2562ကောဇာတက္ကရာ1380ခုနှစ် တော်သရင်လဆောင်ဆယ်ရ2018ခုနှစ်စက်တင်ဘာလ29ရက်မန္တလေးတဲ့တာကြီးမန္တလေးမြို့ချိုင်းသာဆောင်မြို့နယ်32လမ်းစစ်ဆင်က85ချောင်းလမ်းကြားမလွန်စည်းဆန်လူအသင်းကြီးညီမူရဓမ္မမန္တအတွင်ဆင်းကျင်းပပြုလုပ်အပ်သည့်မန္တလေးမြို့ မလွန်စည်းဆံလူအသင်းကြီး၏122ချိန်2မြောက်မဟာတန်တုလဒါနဆန်းစံတော်အလှူပွဲကြီးဓမ္မပူဇာအထုဓမ္မသဘင်အခမ်းအနားနိုင်မန္တလေးမြို့မလွန်စည်းဆံလူအသင်းမကြီးနှင့်အသင်းတော်များ၏စုပေါင်းအပ္ပဒါဒါနဓမ္မဒါနအဖြစ်ဖြင့် ခေါ်ကြအပ်သောဒါနပုံရိပ်ယုံတစိအကြောင်းတရားဒေသနာတော်ဒီကနေ့ကျဓမ္မသဘင်ခန္ဓာကိုရှင်ဖုံးတော်သခင်ရှင်တော်မြတ်ဖရာ၏မဟာကရုဏာဂုံကိုအာယုံပြုဂါတိကျူးဖွဲ့ဆိုအပ်သောဝန္ဒနာပနာမအာတိတဂါထာကိုယေရှုပူဇော်ခြင်းဖြင့်စတင်ကြရအောင်။
Yoga bhagodi hi bia bhami yang kalang kerondo adi dogarani Kherangato loka hidaya nadho namo ma garunikata dada Yonato vidiya vyaswa tatavai Chanda sipa lula daunda kumbhaun khadepsi Nata minya jinsino nyakhyadi Kapa godi hibi gregava ye dwe tin chadu jindone Abhe miyan ye dwe tainta phobya jinga maswanai mado Kalanli adin che dini gava si chado kalapando Loga hidaya tata loga I ajo siva alona Adi doga rani hosa ata chile inga Mita ji ma tami ta nin tata zani sanyi ji hu Chadita vwe ngadwe asu along khayin do muro go Karanto vyapsi yan yitan jo go ato do muyadi shivye Kheran le chibyan lo ata saun laya na lo saivan kuro I bhemanyendo Kadabhava dana chimpamya swa yau do mugaya shalivi Mahakaruni gata tata vamya yinwe ta gedu tana chike Mahakaruna shimshya do mudo Tata na tata vinyamya swa tata vayi Chanda sipa lula daunda kumbhaun khadepsi Nata minya tushinom nyapya Namo yudhi jyam bhyok manguliyo yi Kero yuju shikho jindhi Atuve vedu sinzipadvi pshipasi dadi ตะยะนะเซนนะนิมยะสิงห์จิบะปิโลอัตเตมะลุนสีสันลุอะตินีเนี่ยอยู่ในวะโยเนอะติติมาชี้จาเรสันลุตินดอกอาลุงตะนังงานลุงอันใดตาเนี่ยลุจาตันญาเรตานาคองมุ ကုသိုလ်ပွဲကြီးကိုဆင်နွှဲနေကြတာဖြစ်တော့ဒီကနေ့ညမှာဌာနပုံရိပ်ရှုံတစိမ့်ဆိုတဲ့အသိဉာဏ်ရဲ့အမတ်တစိမ့်နဲ့ပတ်သက်ပြီးတော့မှတ်သားနာယူချရအောင်ဌာနကောင်းမှုနဲ့ပတ်သက်ပြီးတော့ ကဘာမှာပုံရိပ်ဖို့တင်လာအောင်တကဘာလုံးအထင်ရှားဂုံပြုခြင်းခံရတာဟာတော့ဘုရားလောင်းယုံမင်းပဲဖြစ်တယ်ပေါ့ဒီကနေ့ရှိတဲ့ကဘာမှာကောင်းကင်ကလာမှာရှုံတစိတ်ကိုခတ်နှိတ်ခဲ့တာဟာဒါနာကောင်းမှုကိုအကြောင်းပြုပြီးတော့တရားမင်းကိုယ်တိုင်က ပုံရိပ်တစ်ခုလောကသားတွေကိုသိတာထင်ရှားအောင်ထင်ရှားအောင်လုပ်ခဲ့တာပဲဖြစ်တယ်ဒါကြောင့်မို့လာကိုပရိယေပုတ်14မျိုးနဲ့ပါဠိဘာသာမှာပြောတဲ့အထဲမှာ တသင်္ကဆိုရယ်ပါဠိစကားလုံးတစ်ခုပါတသင်္ကဆိုတာတသဆိုတာယုံအင်္ဂအမှတ်တစိယုံယုတ်ကလေးကိုယုံလေးကိုခုံပြုတဲ့အနေနဲ့လာမှာယုံရဲ့ပုံရိပ်ကိုတရားမင်းကိုယ်တိုင်ရေးချက်
ပြီးတော့မတန်းတင်ထားတယ်ဆိုတာအဲ့ဒီမတန်းတင်ထားတဲ့အတိုင်းပဲဒါနာကောင်းမှုနဲ့ပတ်သက်ပြီးတော့မလွန်သေးဆံလူအသိဉာဏ်ဟာဒီကနေ့ခေတ်မှာတနေ့တဏ္ဍာရောင်းအတိုင်းတာနဲ့အလူကံပုဂ္ဂိုလ်ပေါင်း 6,900 ဧဝဓမ္မထူကဲတဲ့ဌာနကောင်းမှုဖြစ်တယ်။နှစ်ပေါင်း လာမှာပေါ်ထင်းနေတဲ့ရုံရုပ်ကလေးကိုတတ်ဆင်ပြီးတော့အသိဉာဏ်ရဲ့ဌာနကိုခုံပြုခဲ့တာပဲဖြစ်တယ်ပေါ့နော်။ဒါကြောင့်မို့ဒီကနေ့ဌာနပုံရိပ်ရုံတစိမ့်ဆိုတဲ့အကြောင်းကိုမှတ်သားနိုင်ယူကြည့်ကြရအောင်။မြတ်စွာဘုရားအလောင်းတော်ဟာ ကုသကံနဲ့ပတ်သက်လာပြီးပါရမီတွေစီးပူးအထုတ်နေတာဖြစ်ပါရဲ့တဲ့။ဘာဖြစ်လို့ဖျားလောင်းနေဟာတရိစ္ဆာန်ဖြစ်သူရောက်ရသလဲဆိုတာနဲ့ပတ်သက်ပြီးတော့တရိစ္ဆာန်ဘဝသူရောက်ခြင်းအကြောင်းကိုသရိယာပိဋကအထက်ကရာမှာပါရှင်းပြထားတော့ဆို။ဖျားလောင်းနေဟာ ကံပေါ်မှာကံတရားကိုစိုးမိုးထားနိုင်တော်လဲမိမိနဲ့အလားတူတိရိစ္ဆာန်တွေကိုချီးမြှောက်ဖို့ရတဲ့တိရိစ္ဆာန်ဘဝမှာဖြစ်ကြတယ်လို့သူတို့ဆိုထားတယ်နော်။ဘောရိတ္တတာဖရာအလောင်းနေဟာကမ္မဝတိပတ္တာပိ။ကံရဲ့အစွမ်းမှာ ထုတ်ကင်နေစွာရှိကြတဲ့ပုဂ္ဂိုလ်တွေဖြစ်တော်လဲပဲတာဓိတဏ္ဍတိရိစ္ဆာနာမိမိနဲ့အလားတူတဲ့တိရိစ္ဆာန်တွေကိုအနုက္ခဏတာချီးမြှောက်ဖို့ရအတွက်တိရိစ္ဆာနာယောနိယံတိရိစ္ဆာန်ပုံ၌နိဗ္ဗာန်တန်တိဖြစ်ကြတယ်လို့ဘုရားလောင်းသူတော်ကောင်းတွေဟာ ตามันปกุญญูฤณีเนี่ยไม่ดูเว้ยเนี่ยดับญาติปันเสียนแย้มปีเนี่ยนอกก็ซะไปแล้วฐานะซะได้กุศลกองฤณีปลุกขึ้นมาได้ครับเอริฐานะซะได้กุศลกองฤณีปลุกขึ้นแค่จ๋าครับทีนี้ตามันตระวารีเนี่ยไม่ดูเว้ยเนี่ยอติญญาณရှိပြီးฐานะกองมุตีลากองมุสรณี ကောင်းဆောင်ပြီးတော့မိမိတို့အသိဉာဏ်နဲ့အသိစိတ်နဲ့သိုးတွင်းပြီးမိမိနဲ့နီးစပ်ရသရဝါဒီကိုပါမိမိအလားတူကုသကောင်းမှုပြုဖို့ဆိုပြီးစီယုံသိုးတော်တိုက်တွန်းနေရှိကြ။ဒါကြောင့်မို့ဖျောင်းလောင်းတော်တွေဟာမြင့်မြတ်တဲ့ဒါနစတဲ့အလုပ်တွေကို ဘာကိုအခြေခံပြီးတော့လုပ်ကြတာလဲဒီကနေ့ကုသကောင်းမှုလုပ်နေကြတဲ့မလွန်သေးဆံသူအသင်းလူကြီးများနဲ့တကွာမြေမာရှိတဲ့တင်းတော့ဆိုတင်းတော့ဒီရဲ့စီယုံမှုနဲ့လူရတန်းရတဲ့ပြည်သူပြည်သားအပေါင်းတွေဟာဒါနာကောင်းမှုပြုကြတယ်လို့ဆိုတဲ့နေရာမှာဘုရားလောင်းနေဒါနာကောင်းမှုပြုတဲ့အခါ
ကလေးအခြေခံစိတ်ဓာတ်တွေနဲ့သာနာကောင်းမှုစတဲ့ပါရမီ၁၀ပါးကိုဖြည့်ကျင့်ရတယ်လို့ဆိုလို့ရှိရင်သရဝရရဲ့အကျိုးစီးပွားကိုလိုလားတဲ့မေတ္တာစိတ်ဘုရားလောင်းနေမှာပင်ကိုယ်ကသရဝရရဲ့အကျိုးစီးပွားကိုလိုလားတဲ့မေတ္တာစိတ်ရှိကြတယ်အဲ့ဒီရှိတဲ့မေတ္တာစိတ်ကိုအခြေခံလိုက်တယ် တော်ရီရဲ့ကျိုးစီးပွားကိုလိုလားတဲ့မေတ္တာစိတ်ကိုအခြေခံပြီးတော့နှိမ့်ကြနေကြတဲ့ဘဝမှာပြည်လည်မှုမရှိကြတဲ့ဆင်းရဲတဲ့တရားတွေပေါ်မှာအကျဉ်းတရားထားတယ်ဆန္ဒဒုက္ခရရတဲ့တရားတွေပေါ်မှာဝမ်းသာနိုင်တဲ့မုရိဒာတရားတရားရဲ့ ဒီမိတို့ပေါ်မှာပြမှုဆက်ဆံတာတွေနဲ့ပတ်သက်ပြီးတော့ပြီးခိုင်ခြင်းခွင့်လွှတ်ခြင်းဝဲမလိုက်ခြင်းဆိုတဲ့ညီမျှမှုကိုဖြစ်စေတဲ့ဥပိ္ပခာတရားဇမဇုတရားရင်ထဲမှာထားပြီးတော့ဆရာလောင်းတော်တွေကသရဝရီကျိုးရှိရာရှိကြောင်းဌာနကောင်းမှုကိုသရဝရီရဲ့အကျိုးအတွက် စတင်ပြီးတော့ဆောင်ရွက်ကြတာဖြစ်တယ်။သရဝရရဲ့အကျိုးကိုစတင်ပြီးတော့ဆောင်ရွက်။ဒါနကောင်းမှုနဲ့သရဝရကိုကောင်းကျိုးပြုကြတယ်။အဲဒါလို့ကောင်းကျိုးပြုတဲ့အလုပ်ဟာအလွန်မြင့်မြတ်တဲ့အလုပ်ပဲဖြစ်တယ်။မြင့်မြတ်တဲ့အလုပ်ကိုလုပ်တဲ့အခါအများသရဝရကိုဒါနကောင်းမှုဖြင့် ထောက်ပံ့လူတိုင်းရုံနဲ့မပြီးပဲအများသရဝရရဲ့ထိခိုက်နစ်နာမှုကိုရှောင်ရှားတဲ့အနေနဲ့ကိုကျင့်သီလကိုထင်းထင်းရှားရှားကြတယ်။သီလပါရမီကိုကျင့်သီလကိုထင်းထင်းရှားရှားကြတယ်။ဒါနကောင်းမှုကလိုအပ်ချက်ကိုဖြည့်ပေးုံဖြည့်ပေးတာဖြစ်တယ်။သီလကြတော့အခြားသရဝရတို့ ထိခိုက်နေနာမှုမရှိအောင်မိမိရဲ့ကာယကံမှုဝစီကံမှုကိုထင်းထင်းရှားရှားတာဖြစ်တယ်။ဒါနကသရဝရရဲ့အကျိုးကိုပြုသလိုပဲသီလကလည်းသရဝရကိုဒုက္ခမရောက်အောင်မိမိကိုထင်းထင်းရှားရှားခြင်းဖြစ်တယ်။ဒါကြောင့်မို့ရှင်ကမေတ္တာကရုဏာဆိုတာတွေအခြေခံပြီးတော့ဘုရားလောင်းနေတာဒါနပါရမီဖြည့်ခြင်းနဲ့သီလပါရမီကိုဖြည့်ခြင်းရ အဲ့လိုသီလပါရမီဖြည့်ခြင်းတဲ့အခါမှာမိမိတို့ဖြည့်ခြင်းနဲ့ကိုကျင့်သီလခိုင်မာဖို့အတွက်ဘာလို့ရလဲလို့ဆိုရင်ခိုင်မာဖို့အတွက်လူလေကောင်ကလူလောကကနေခွာရှောင်ပြီးတော့နိက္ခမပါရမီဆိုတာဖြည့်ခြင်းရတာဒါသီလကိုထိမ့်သိမ့်တဲ့နေရာမှာပို့ပြီးတော့စွမ်းဆောင်နိုင်အောင်လို့ နိက္ခမပါရမီဆိုတာဖြည့်ခြင်းရတာဖြစ်တယ်။အဲ့ဒါလို့နိက္ခမပါရမီဖြည့်ခြင်းတဲ့အခါသရဝရရဲ့အကျိုးတည်ဖို့တဲ့အခါမှာအရေးကြီးတာတစ်ခုကတော့မိမိလုံရဟာသရဝရတွေအတွက်အကျိုးဖြစ်သလားအကျိုးမဖြစ်ဘူးလားဆိုတာခွဲခြားသိနိုင်တဲ့ပညာဟာအမြဲတမ်းအရေးကြီးတယ်။ဒါကြောင့်မို့ တဏ္ဍပါရမီသီလပါရမီနိက္ခမပါရမီဖြည့်ပေးတဲ့အခါမှာသရဝရကိုပို့ပြီးတော့ကောင်းကျိုးချမ်းသာရစေဖို့သရဝရရဲ့အကျိုးစီးပွားကိုခွဲခွဲခြားခြားသိနိုင်တဲ့ပညာပါရမီကိုလည်းပဲဖျားလောင်းနေဆီဘူးအထောက်ကြတာဖြစ်တယ်။ဒါနနဲ့လည်းပြည့်စုံရမယ်သီလနဲ့လည်းပြည့်စုံရမယ် သီလကိုထိမ့်သိမ့်ဖို့နိက္ခမ္မဆိုတာလိုအပ်တယ်။သရဝရရဲ့အကျိုးကိုဆောင်ရွက်တဲ့အခါမှာလုံသင်္နာနဲ့မလုံသင်္နာအကျိုးရှိတာနဲ့မရှိတာခွဲခြားသိဖို့ပညာပါရမီဆိုတာကိုကြိုးစားအားထုတ်ကြရဖြစ်တယ်။နောက်တစ်ခုကတော့သရဝရရဲ့ဟိတသုခအတုဟာအမြဲမပြတ်ကြိုးပမ်းအားထုတ်ခြင်းဆိုတဲ့ဝီရိယနဲ့ပါရတာဖြစ်တယ်။ဝီရိယနဲ့အားထုတ်ကြရတာဖြစ်တယ်။
เออแล้วอ้าทุ่ดได้อาการมีมีรู้ก็บลาวเผยคุณีซ้องๆซ้องๆมีมีปะวันเจมาชื่อเดตรวาริกามีมีปอมาอกาวเมียนเนี่ยมาเมียนเนี่ยยัสสาวะยาสิกินกุรเมหาตรวาริปอมามีเมียตนากรุณาชีมาสว่ากองโยชันน่ะยาอ๋อเตียนฮ้อตรงนี้ยัสสาวะกูยังลงได้ปกปู่สว่าชื่อดาแล้วนี่ เราไปไม่ได้จริงๆยศวิญญาณบอกมาไม่รู้มองได้สิ่งใดเนี่ยสัญญาเนี่ยปกุฎิสิ่งเอริสัญญาเนี่ยปกุฎิมิวรีบอกเนี่ยปัตตลาลุสิ่งที่ขันยังคนลุชินสุราหะไม่ได้มาเยี่ยจีเด็กมีมีบอกมาต้องเปลี่ยนนาเด็กมาเก่าหน้าเด็กกูไปอยู่บีร์นี่ไม่ส่วนยังตัวเก่าหนุ่ยไม่เนี่ยเด็กเล่าหาเอาเมียมาเอาหูได้ยังมั้ง ที่ขันยันลูกสุดเลยขันดีบารมีกูเลยเว้ยพยายามเล่าหนี้ให้พี่เจนยาพี่เนาะเอรู้ขันดีบารมีพี่เจมีลูกอัชเชสุราสีนี่รู้ไหมเอรีลูกอัชเชกับบาลเลยลูกสุดขันดีบุตรลูกอัชเชถ้าลูกไม่สุ่ยลูกปีอะประเดี๋ยวพี่ทาร์เรลูกดึกคือกติกาพี่ทาร์เรลูกดึกคือ มันรวยไม่ด้วยสาวเย็บเปียร์เลยติสสาสุราเชียร์เอริมีมีเปียร์เลยในเลวเดลสุเรติสสาเดียวก็ทิ้งในสาวโชคุอเลจินเลวเดลนี่เนี่ยติสสาบารมีสุราอุเลพยายามเล่าหนี้ให้พี่เจนยาเลยเอตรวารีเยจูซีวาโกสาวเย็บเด็กขามา สวยสวยเมียเมียตรวารีเยจูบเชี่ยวจูซาอาทุบีอาใครมายัดที่มือสุราเนี่ยลวดดีด้วยจ้าเดชังบารมีสุราพิจารณ์เอเรื่องลูกจีสงลาบีเรนเอามาเอาส่งนี่เนี่ยมิตรบารมีเนี่ยอุเบกขาบารมีสุเรเชิกันเนี่ยคู่ถ้าปีรอพยายามเล่าหนี้พิจารณ์ เมตตาญาปุพพการิโนมิมิโกเรงะอเมียบอกมาเมตตาชาติด้วยเจ้าโกเรงะทราบีโรอเมียกองอยู่สองแยกบีเรมิมิโกเรงะทราบเดบีอเมียกองอยู่สองแยกบีเรทุกท่านแล้วก็ลุยหาเมตตาเพียงสองแยกทวีมชิดต่อเลยเว้ยจะส่งนึกคือเจ้าเนี่ย อาจารย์ได้ใส่ลาลุชิงงาก็คุณีท่าระงาบอกมาไปรู้ว่าท่าเรศบีโรไม่จริงนั่นจะใส่เดียบชัดเด็ดงาก็คุณีท่าตอนเลยเว้ยงาอี้คือสาจาระต้องยังมึงไม่ใช่จาวุสบีโรเลยดูดิฮะก็เล่าท่าเรศเล่าบอกมาแต่เพื่อนเราไม่จริงนั่นท่านเนี่ยก็ยังคุณีมู่เนี่ยปัตเตปีโร สิ่งที่เราพยองได้เอริลุ่มมาพยองของเราอุปิขาบารมีสับเพี้ยอุปิขายะเป็นสุภาการนาฏิตันดีอุปิขาบารมีพี่เดชมีมีกษัตริย์กุญญิธาเรตรวารียะกุปปมาต้องเปลี่ยนลามะชิมันจะกามีวะสะดงวะมีอะไรมาทำกุกุญญิรากุลเพสุเรสิทธะกุธานัย แล้วเจ้าผู้พยายามเล่าหนี้ปารมีพี่เรศุระฮะเช่นนั้นเราเนี่ยมาใครมาจูซีว่าลูลาเร็มไม่ได้เดียร์ตรวารีเสียดูข้าวไม่ชูใจในเนี่ยอาจารย์กรุณาเดียร์เอาเงินจีวาตัวลูกศิษย์วันตานในเนี่ยบุรีดาเดียร์เนี่ยที่ขันคนลูกเชนเป็นไรเชนสุดเลยอุเบกขาเดียร์ ที่เป็นเมื่อสุดยาวกว่าเนี่ยมาขยันช้าเลยเด็กข้ามาเนี่ยมีเด็กปกุฎิเล่าในเนี่ยบารมีเล่าเดียวเล่าในยาราพิเศษบ่ช้าบารมีดีพี่อะไรตาท่าอากุลูดานะก้ามุลลูกผู้นู้นสวยอะไรใจดวงอะไรสวยข้ามาดาวมาเว้ย แค่แค่ดีสุราชินัยแค่แค่สุราชินัยเนี่ย
เนี่ยมิมิโกไรงาไตดอนโนซอลุสิทธิ์บาเรปกุริชิดลุสิทธิ์มะการะปกุริเลยชื่อเลยเอริคามิยมาไตดอนโนซอเรปกุริยามิมิโกไรงาเลลุดันเนตะเพตาลุดิဖြစ်စေမလူดิဖြစ်စေဒီခဏ်ချင်းခွင့်လွှတ်ခြင်းပွေမယူခြင်းဆိုတဲ့ဒီတဘာဝတရားတွေဟာယင်ထဲမှာရှိမှဒီ ไตรโนโซเรย์ဆိုတဲ့အလုပ်ဟာအောင်မြင်တာပဲဖြစ်တယ်ဒီလိုနှစ်ပေါင်းများစွာတနိုင်ငံလုံးအများတကာရဲ့ဆန္ဒနဲ့တနိုင်ငံလုံးကပံ့ပိုးပြီးတော့ထားတဲ့ဆွမ်းဆန်တော့အလှူဒါနာကြီးကိုနှစ်ပေါင်း100နှစ်နှစ်တိုင်ပြီးထိအောင်အောင်မြင်မြင်လှူဒါန်းလာနိုင်တယ်ဆိုတဲ့ဟာ ကြီးမာတဲ့အောင်မြင်မှုကြီးပဲဖြစ်တယ်။ဒါနာကောင်းမှုမှာအလွန်အောင်မြင်ကြီးမာတဲ့အောင်မြင်မှုကြီး။အဲ့ဒီအောင်မြင်မှုဟာလည်းပဲအခြေခံကောင်းနေရှိလို့အောင်မြင်ရတာဖြစ်တယ်။ဒီအခြေခံကောင်းနေကိုမိမိတို့ရဲ့ယဉ်နယ်နှလုံးထဲမှာထိမ့်သိမ်းဆောက်ရှောက်ခြင်းအပြင်မိမိတို့သာကုသိုလ်ကောင်းမှုပြုပြစ်တာမဟုတ်ဘဲနဲ့တဏှာကောင်းမှု ပြုနိုင်ရတာဖြစ်တယ်ဘုရားလောင်းနေရဲ့ဒါနဟာတကယ်ကိုစံပြုရမယ်ဒါနပဲဖြစ်တယ်ဒီပင်ကရာမြတ်စွာဘုရားနဲ့ပထမဆုံးကြုံတွေ့တဲ့အခါမှာဆုံရတဲ့အခါမှာဘုရားဖြစ်ကြောင်းပါရမီတရားကောင်းတွေကိုစူးစမ်းရှာဖွေတော့သူ့မိသားရဲ့သိတဲ့ဟာသူ့အလိုလျောက်ဘုရားဖြစ်ဖို့ ไล่น่ะจิตตรงอ่ะแม้เตียรี่หาบารีแลรู้สึกล่ะตู้อติญญาณเนี่ยตู้ส่งผัดตาဖြစ်တယ်အဲ့ဒီမှာဒါနာကောင်းမှုကစပြီးတော့မိမိကိုယ်တိုင်ရွေးချယ်လိုက်တာပါရမီ10ပါးပဲဖြစ်တယ်အဲ့ဒါလို့ရွေးချယ်ပြီးတော့သူကိုယ်တိုင်ကဆွဲဆွဲမြင်းမြင်းနဲ့အဋ္ဌိဋ္ဌံပြီးတော့ မလွဲမသွံပါရမီတွေကိုဖြည့်ခြင်းခဲ့တာသူမိတာဘဝကစလို့နောက်ဆုံးပါရမီပြည့်တယ်လို့ဆိုရမယ်ဝိတ္တန္တရာဘဝတိုင်အောင်ဌာနပါရမီဟာဘဝတိုင်းဖြည့်ခြင်းလာတယ်လို့ဆိုတယ်ဌာနပါရမီကိုအလေးနဲ့ထားဖြည့်ခြင်းပြီးထိုဌာနပါရမီကိုပံ့ပိုးဖို့ပဲသီလတို့နိက္ခမတို့ပညာတို့ဝီရိယတို့ ခန္တီတို့သစ္စာတို့အဋ္ဌဌာနတို့မေတ္တာဥပေက္ခာတို့ဆိုတဲ့ပါရမီ၁၀ပါးကိုစင်စက်ပြဘုရားလောင်းနေမှာဖြစ်ကျင်လာခဲ့ကြတာဖြစ်တယ်။အဲ့ဒီထဲမှာတမ္မန်လူသားတယောက်တောင်မလုံနိုင်တဲ့ဌာနကောင်းမှုမျိုးကိုတခုသောဘဝမှာဘုရားလောင်းမှာတိရိစ္ဆာန်ဘဝရောက်တော်လေးပဲ လုံးနိုင်ခဲ့တယ်ဒါဟာအလွန်ထူးချွန်တဲ့လုပ်ရတဲ့ခုလို့ပြောရတယ်တကယ်ကိုလည်းခွန်ပြူထိုက်တဲ့အရေးချင်းပဲလို့ပြောရတယ်တမန်ပုဂ္ဂိုလ်တယောက်ဟာလုံးနိုင်စွာမရှိဘူးအတိတ်ကတော့ဘဝမှာဘုရားလောင်းတော့ဟာတရိစ္ဆာန်ဘဝရောက်ရှိသွားတယ်အဲ့ဒီလိုတရိစ္ဆာန်ဘဝရောက်ရှိတဲ့အခါမှာသူတူဦးတယောက်ထဲသာမဟုတ်ဖဲနဲ့သူနဲ့နီးစပ်တဲ့သရဝါလေးတွေကိုပါစီယုံပြီးတော့သူ့ရ
ဥပုဆိုတာရှင်းသုံးရမယ်ဆိုတာမိမိကိုယ်တိုင်သာသိယုံရမှာကမိမိနဲ့နှိစက်တဲ့ပုံကိုယ်တွေကိုလည်းပဲ
ติอ๋อเปาะปะနိုင်เนี่ยสวยตัดดิชิเอริเทมเนี่ยพระเจ้าหาชุงกลีบัวยောက်ลาดาชุงกลีบัวยောက်ลาได้อาคามาปารวีฤดูผิดจริงแก่เนี่ยบวชบ้องเมียสว่าจอกตู้เยใส่ฤตบอราหาบาลุเตเนี่ยบาไม่ลุเตมูสร้า တတိကလေးကတိနေတယ်လို့ပြောဘုန်းကြီးတို့တွေဒီကနေ့ခေတ်မှာတိကြတယ်ဆိုတာမိဘတွေကဆုံးမလို့ဆရာသမားတွေကဆုံးမလို့အတုမြင်အတတ်သိပြီးတော့လှုပ်ကြတာတွေဖြစ်တယ်။အော်ကုသကောင်ကိုပြုကြတယ်ဆိုတာအတုမြင်တတ်သိနေပုံစံနဲ့လှုပ်ကြ။ဒီထဲမှာဘုရားအလောင်းယုံကလေးဟာ အဲ့ဒါလို့အတုမြင့်တတ်တင်စရာသူ့မှာရှိတာမဟုတ်ဘူး။သို့တော့ဘဝအတိနဲ့ပဲလုတ်တင်တဲ့ဌာနကောင်းမှုတိလာကောင်းမှုဆိုတာသူ့အစိတ်နဲ့အတိစိတ်နဲ့ပဲသူဟာ調査အထောက်ဖက်ဖြစ်တယ်။သူနဲ့အတူခင်မင်းယဉ်နိမှုရတဲ့တရားတွေကမကြာခဏ တော်ရဲမှာချက်စားရာကနေပြီးတော့တကောင်းတကောင်းယင်းဤခင်မင်သွားတဲ့ပုံကိုယ်တွေကဖြန့်လေးတကောင်းရဲ့မြေခွေးတကောင်းရဲ့သူနဲ့ယင်းဤခင်မင်မှုရတယ်မြောက်တကောင်းရဲ့လောကမှာတရားဝဲဖြစ်ဖြစ်လူဝဲဖြစ်ဖြစ်တုံးနဲ့တကူတုံကြုံတွေ့တဲ့အခါမေတ္တာတက်ဝင်ချခင်တာကတော့ထုံးစံ လူတွေပဲဖြစ်ပေမဲ့လို့လူတွေဟာတယောက်နဲ့တယောက်ခင်မင်နာဖြစ်ချင်မှဖြစ်တယ်လေကိုယ်အိန္ဒာနေချင်းတော်ကိုသိချင်မှသိတာခင်မင်ညီမခင်မနာတုံးနဲ့တူခင်မင်မှုဆိုတာဟာလည်းပဲဘဝကဆက်ဆက်လာတဲ့အတူတကွာနေထိုင်ခဲ့ဘူးတဲ့ပုပ်ဘေဝသန္တိဝသေနာဆိုတဲ့ရှေးကအတူတကွာနေခဲ့ဘူးတဲ့ သူကပြောတဲ့မေတ္တာလေးကြောင့်တရိษံဆိုလဲတရိษံချင်းချင်းလူဆိုလဲအချင်းချင်းတုံးနဲ့တူရိုင်းမင်းမှုဆိုတာဖြစ်လာတတ်တယ်အဲ့တော့တရိษံတကောင်မှာဒီလိုဖြစ်နိုင်ပါမလားလို့ပုံမြင်လို့ထင်ကောင်းထင်ကြလိုက်သို့တော်လဲလောကကြီးဟာစံကြယ်တယ်တရိษံတွေဟာလည်းပဲအလုံး အတိညာအားဖြင့်လဲစံကြယ်ကြတယ်။ဘုရားအလောင်းယုံကလေးဟာတခြားသတ္တဝါတွေနဲ့မတူအောင်ဘဝကလေးကပါလာတဲ့အတိစိတ်တွေသူ့မှာရှိတာ။ဒါကြောင့်မို့သူနဲ့နေဆက်တဲ့ဖြန့်ကလေးတစ်ကောင်နဲ့လဲယင်းနေတယ်။မြေခွေးတစ်ကောင်နဲ့လဲယင်းနေတယ်။မြောက်တစ်ကောင်နဲ့လဲယင်းနေတယ်။ မကြာခဏဆုံစည်းတဲ့အခါမှာရှုံကလေးကပြောတယ်ဆိုရင်တဏ္ဍာဒါတ္တပံသီလံတမာတိတ္တပံရလာတဲ့ဘဝမှာတို့ကိုရှိတာလှူတဲ့လှူတာဟာတကယ်ကိုတန်ဖိုးရှိတဲ့အရာဖြစ်တယ်အဲ့တော့တမ်းမှန်လူတယောက်တောင်ဒီအသိမျိုးကိုသိဖို့ခက်တယ်ပေါ့နော်ဖျားလောင်းဆိုတော့ ဘဝပေါင်းများစွာကဒါနကောင်းမှုတွေလှုပ်လာတဲ့အလေးအကျင့်ကြီးကအမတမကောင်းသည့်အတွက်ကြောင့်တရိษံဖြစ်သည့်ထိအောင်သူဒီဘဝဘေးအသိနဲ့သိဒါကြောင့်မို့ဒါနဆိုတာလှူသင်းနေဆိုတာသူရင်နဲ့နှလုံးထဲမှာရှိရှိသည့်အတွက်ကြောင့်သူနဲ့ခင်မင်းယင်းနေရတဲ့ဖြန့်လို့မြောက်လို့မြေခွေးတို့ကိုလည်းပဲလှူဖို့တမ်းဖို့ နောက်သူ့မှာအသိစိတ်ကလေးတစ်ခုကလာတာရဲ့ညမှာသူတို့မကြာခဏတော်ထဲမှာဆော့ကစားကြအေးချမ်းချမ်းလာတာရဲ့ညတွေဆော့ကစားတာရှေးရခင်ဘဝတွေတုန်းကကောင်းငင်ပေါ်မောကြည့်လိုက်လို့ဝုန်းဝုန်းဆက်ဆက်လာကြည့်တွေ့လို့ရှိရင်သူတော်စင်တွေဟာလကိုပုံပြုတ်ပြီးတော့ဥပုသ်ဆောင်နေရှိကြတာပေါ့ဒီနေ့ကတော့ဥပုသ်နေပဲ
कौन गा ला जी ले वे पी ने भी ला पी ने रागो ची पी रो तो हा उबो सौन्या में ऐरे लो अति के या तुरु मा तंदे या गा पाला रा फिर फिर ऐरे पाला दी इतने चाओ शोंगले हा लायो ने मा पी लुआ सो गना ये कौन गो मोची ले ले का मा वही वही से लाभी जी लाभी में नेठा हो दूर ए लाभी ने सोए ढूढ़ लिया उबो सामने ने शिराली ने म्याम्या डरा साबी रो साचोचाम बी रो उबो सामने में लो तू ये अपाउंडे ने टाइमे बी रो प्योचा लाई आलोगा ले परमिशन ने सो योगनी ब्यो रे जगह को आलोगा ना ले चाला पो नो ना ले जा बी रो टूरे रे साशा बी ठीक ने ये नहीं वाव ने चाय बी रो खुद का मुंह लो जाले में ऐरो तरवा सो ที่สิบปีลารุลูพี่วัวสาวดีนายนารองเขาบอกเขาผู้บอกเนาะตัวตัวเส้นตัวมีอะไรฮะตัวสาวเนี่ยลูกสาวเนี่ยมาอาสาบุตรเชนเนี่ยสาบีรอตัวสิกลีรีเนี่ยวัวท้าบีรอปัจจุบันมาหน้าเสียมาบีเวเนี่ยตีเนี่ยเอเชียนส่วน นิทานยังโหสโลราเล็บเช่นนี้ที่นี่ๆเอชันเนี่ยอนาอยู่พี่รอนิทานยาละพยายามจงเลยจําไปได้อารมณ์ตัวถูกไล่หน้าพี่รออุโบสถ तू बहुत सालों में सुनो ऐसा आ रहा हो शाजा ऐरी ने मा अकामलों प्यानो बारो सुना गाफा भी गाता डे लोग लोग बो ऐने तो तू मा पाया था रों सो कन्हा दशला दशा ले ले ताला रे कमा गा अहिना या อ้ายนี่นายอยากรู้ชาไล่ได้ขะมาตะงาเตเดียวกะงะเจ็งคนละกองผ่านพี่รอเตลิเย็บพี่เอเตเรมาหยุดขาแกละสิเอ้อน่ะอนันต์ยาได้ขาจ้ะเนาะเอริงะเจ็งคนละกองตัวอะเส้นเนี่ยมั้ยเตบุญนี่ก็ตุ่ยลูกงะเจ็งคนละกองอยู่ละแกหาจาบีดิงะเจ็งคนละกองเนี่ยเว้ย อ่าอู้ซ้อมเนาะมั้ยสุกระเจ็งคนละกองอยู่ตัวทุฑุเวมีกุยก็เลยเวอสาไล่ชายเองก็นี่เลตมะเยเตเรขี้ไล่ได้อาจารย์เอาตาเกณฑ์นี่ณช่องเยพุทธกองเกณฑ์ท่าล่ะเยโนดัน วาจิรองเนี่ยแท้ๆเนี่ยโนดันที่ต้มอยู่ตุ่ยได้ขาจ้ะไปရှင်ศีลาโลจี้တော့ဘယ်သူမှမရှိဘူးဆိုပြီးသူကလည်းအဲ့ဒီအသားငယ်နှစ်ခုရဲ့ဖွတ်တဲ့ကောင်းရဲ့ဒီဒိန်วาจิรองတစ်ခုရဲ့ကိုက်ချီပြီးတော့သူခရိုင်းနေနေကြချုပ်ဖို့အောင်ရောက်လာပြီးသူလည်းဥပုသ္စောင်း မြောက်ကလည်းသူရှာဝေလို့ရတဲ့တည်တည်လေးနဲ့ယူပြီးတော့အဲ့ဒီနေ့မှာတိတ်တိတ်ဆိတ်ဆိတ်သူလည်းဥပုသ္စောင်းမယ်ဆိုရင်ရင်ရဥပုသ္စောင်းတော့မယ်ဆိုတဲ့အခါဘုရားလောင်းယုံလေးရဲ့ဆုံးမချက်အရာဒုတိယတွေဟာကိုရှိတာလှူနိုင်တန်းနိုင်ရမယ် ဖះလောင်းယုံကတော့သူကစဉ်းစားတယ်
พระองค์อยู่เนี่ยสร้างราชงสุราเมียกูเวสาราဖြစ်ဖြစ်ပေါ့เมียกูสร้างราဆိုတော့เมียกูသူများလှူလို့တော့မဖြစ်ဘူးအဲ့တော့သူစိတ်ထဲမှာပါစင်းသားတော့ဆိုတာကိုအဟံနိတ္တသစိန်တိတိဒါနံဒက္ခိဏနှုတ်စွာယတိဟံလဘေဒက္ခိဏယံကိမေတာနံဘဝေတတိ ဒီလားဆောင်ရင်ကနေပြီးသူစဉ်းစားလိုက်တယ်ဒီကနေ့ထိုက်ထိုက်တန်းတန်းအလှူလေးတစ်ခုလုံးချင်တယ်အကယ်၍မြာအလှူကပုဂ္ဂိုလ်လာမယ်ဆိုလို့ရှင်ငါပါလှူရမလဲမလှူရမလဲစဉ်းစားတော့ပြန်ကြည့်လိုက်တဲ့အခါသူ့မှာလှူစရာပါရှိတော့ဆိုနမေအဋ္ဌိတိလာမုတ်ခာငါမှာ လူတွေစားတဲ့နှမ်းဆိုတာလည်းမရှိဘူးပယ်နောက်ဆိုတာလည်းမရှိဘူးမာတာဝါတဏုလာအထပယ်ချီဆိုတာလည်းမရှိဘူးဆံလည်းမရှိဘူးအဟံတိလေနရာပေးပြီငါမျက်စားပြီးတော့အသက်ရှင်ရတဲ့သရဝါဖြစ်တယ်နတ်သက်ကတိနာဒါတဝေငါစားတဲ့မျက်ကိုလူတွေကိုလှူလို့ရတော့မဖြစ်ဘူး ငါစားတာကမြက်မြက်ဆိုတော့ဘယ်သူမှယူချင်မှာမဟုတ်ဘူးလို့စဉ်းစားပြည်တယ်ယတိကောစီအေတိတခိနေယောဘိခာယမမတန်နိကေအကိမေမြယခုအချိန်ငါစီကိုအလှကံပုဂ္ဂိုလ်များရောက်လာမယ်ဆိုရင်ငါပါလှူမယ်ဒိသဟံတကမတ္တနာ နာတော်တုတ်သောခမိတ်တည်းရှုံသားဆိုတာလူတွေကကြိုက်ကြတယ်အဲ့ဒါကြောင့်မလို့ငါစီအကယ်ပြင်းများအလှူခံလာမယ်ဆိုလို့ရှိရင်တော့သူဟာလက်ချီပြန်မသွားစေဘူးငါရဲ့အသားကိုငါလှူလိုက်မယ်စိတ်ထဲမှာအဲ့ဒါကိုစောင့်တည်ပြီးတော့လှူဖို့စဉ်းစားပြီးတော့နေတာဖြစ်တယ်ပေါ့နော် အဲ့လိုစဉ်းစားပြီးတော့နေတဲ့အချိန်လေးမှာသူဒီလိုစဉ်းစားလိုက်တာကြောင့်မို့လို့ဒီတာဝရိန္ဒနတ်ပြေကတရားမင်းကြီးဟာပါရမီပြည့်ဖို့ရအတွက်ဖျားလောင်းရဲ့ယုံလေးရဲ့စင်စာမှုသူဟာတတိပြုမိလာတတိပြုမိလာသည့်အတွက်ကြောင့်ပါရမီကိုဝိုင်းကူပြီးတော့ဖြည့်တဲ့အနေအထားဖြင့် တရားမင်းကြီးဟာအလှကပုံနှိုင်းအောင်ဆောင်းပြီးတော့ဆင်းလာတယ်နော်ဆင်းလာပြီးတော့ပထမဆုံးဖြန်ကလေးစီသွားဖြန်ကလေးစီသွားတော့ဖြန်လေးကလည်းသူကသူ့မှာရှိတာလေးကိုသူလှူဖို့စဉ်းစားထားပြီးသားပဲသူလည်းသီလစောင့်တည်မယ်ဒါနကောင်းမှုလုပ်မယ်ဆိုတဲ့ကြွယ်ချက်နဲ့နေတဲ့အချိန်လေးမှာ ပုံနာကလာပြီးတော့အလှခံတဲ့အခါမှာဖြန်ကတတ္တမေရောဟိတမစ္ဆာဥဒကာထလမုတ်ဗတ္တာခြေထဲကနေထုတ်ယူထားတဲ့သူ့မှာငခြင်း9កောင်ရှိတယ်။ဣဒံယမနမေအဋ္ဌိအဋ္ဌံဗုဒ္ဓဝဝဏိဝတ္တကျွန်ုပ်မှာငခြင်း9កောင်ရှိပါတယ်တဲ့ဒီငခြင်း9កောင်ကို စားသုံးပြီးတဲ့အခါမှာတော်ရဲမှာအေးချမ်းချမ်းလေးပါလို့ဆိုပြီးငခြင်းခေါနကောင်လှူမယ်လို့ဝန်ခံလိုက်တော့ပုံနာကြီးကကဲရှိပါစေအောင်ဆိုပြီးရှစ်ဆက်သွားရှစ်ဆက်သွားတော့မြေခွေးနဲ့တွေ့မြေခွေးစီမှာလည်းပဲသူကအလှခံတယ်ပေါ့မြေခွေးကလည်းပုံနာလာတဲ့အခါမှာ သူမှလူစရာအကြောင်းကိုသူပြောပြတယ်ထုတ်တမေခိတ္တပါဠတရတ္တိပတ္တံအပါပတံလေသမဟာသူညာစာစာဖို့အတွက်ယူလာတာရှိတယ်ညာစာအတွက်မန္တသူလာစာတွေခေါ်တာအသားကိုအသားခင်နှစ်ခုဖုတ်ခင်တကောင်ဧကင်စတတိဝါရက
โนดันแท้ๆเนี่ยวาจิเราตะคู่เอ้อตุญาสาอัตตะตุอยู่ล่ะล่ะဖြစ်တယ်သူစီမှာအဲ့ဒီလူဇာတော့ရှိပါတယ်ဣဒံပြမနာမေအဋ္ဌိဣဒံဘုဒ္ဓဝါဝနိဝေတာအခုပြောတဲ့အတားငယ်တွေကိုစားပြီးတော့အေးစစ်စစ်တော်ထဲမှာကျင့်သုံးနေထိုင်မှာလို့ရှင်ကြီးရင်ကြီးကြီးနဲ့အဲ့ဒါတော့ပြောတော့ ကောင်းပါပြီကောင်းပါပြီဆိုပြီးပုံနာကြီးကရှစ်ဆက်သွားပြီမြောက်နဲ့တွေ့မြောက်ကလေးကလည်းအဲ့ဒီနေမှာအိန္ဒြေရရရနဲ့သူကနေထိုင်ပြီသူ့လက်ထဲမှာရှိတဲ့အရာနဲ့ပုံနာကြီးကိုဖိတ်ခေါ်တယ်အမ္ပပကံတကံတိတံတိတ္တဆာယမနောရမဟောရိမသေယသီလေးကလည်းမဲ့နေတယ်ရေအေးလေးနဲ့ရှိတယ် ဒီသစ်ပင်ရိတ်ကလည်းအလွန်အေးချမ်းတယ်ဒီသစ်ပင်ရိတ်လေးအောက်မှာတရသီမဲ့လေးစားပြီးတော့ဟောဒီရေအေးလေးသုံးဆောင်မှလို့သူရှိတာလေးလူပြားစေလို့ပြောလိုက်ပြီးတော့ဣဒံပြမနာမေအဋ္ဌိဣဒံဘုဒ္ဓဝါဝနိဝေတာဒါကိုသူ့ကိုသူလူတာလေးစားပြီးတော့နေထိုင်ပါလို့ပြောလိုက်တဲ့အခါပုံနာက ကဲရှိပါစေအောင်ရှိပါစေအောင်ဆိုရှစ်ဆက်သွားတော့ရှုံကလေးနဲ့တွေ့ရှုံကလေးနဲ့တွေ့တဲ့အခါမှာရှုံကလေးကိုလည်းပဲသူကအလှကလာတဲ့အကြောင်းပြောတယ်ဖះလောင်ယုံလေးကစောစောကလေးကအလှကလာရင်တော့သူ့မှာတခြားလူစရာမရှိဘူးဒါကြောင့်မို့သူ့ကိုယ်သူပဲမိဖို့ပြီလူရမှာဖြစ်တယ်ဆိုတာကိုသူ့စိတ်ထဲမှာဆုံးဖြတ်ထားပြီးတာဖြစ်တယ် ဒါကြောင့်မို့အလှူကံလာတဲ့အခါမှာသူသိဝန်တာသွားတယ်သိဝန်တာသွားရခဲ့အခါကျတော့သူ့မှာတဲ့နတ်တတ္တတိလာအဋ္ဌိနတ်မုခနာပိတံတုလာယုံမာတဲ့လူစရာနှမ်းဆိုတာမရှိဘူးပဲနောင်လည်းမရှိဘူးဆံလည်းမရှိဘူးနော်သူ့မှာလူစရာဆိုလို့ပါတစ်ခုမှမရှိဘူးဒါပေမဲ့လို့ မိကလေးဖို့လိုက်ပါတင်ကသူတော်စင်ဆိုတော့သူများတဲ့တတ်မှာမဟုတ်ဘူးကောင်းပြီမိဖို့လေးကိုတော့ဖို့ပေးပါဆိုပုံနာကြီးကမိဖို့ပေးတယ်အဲ့ဒီလိုမိဖို့ပေးတဲ့အခါဘုရားလောင်းယုံနေဟာအလှလူရတော့မယ်ဆိုစိတ်ထဲမှာအလုံးကဝန်တာတဲ့ဝါမျက်ဝန်တာပိတိသောနတ္တဖြစ်ပြီ ทุกขขณะโกมาชื่อนี่แหละเสลือหมัวรู้สุดะอกางนี่ตูมีบ่เนี่ยคงเส้นเนี่ยค่ะตีกုံนี่มั้ยตรุโกไม่เตียเอาสุดะทุกขขณะโกขาไล่เลยอัจฉิญญ์ขาปี้เนี่ยค่ะมาแกปุญนาจนุกอตาโกซาพี่တော့เอชัญญ์มั้ย ที่ต้อเเละมานี่บาตุ้ยเอะอตาโกลุกยาเสียบาโซปิอิมีนาอัคคินาเปกกันมัมมันพุทธวะวะนิเวตาหอริมีเเละมาเจ็ดตวาเเละจนุอตาโกซาปิโดต้อเเละมานี่บาโลโซปิโดชุงเเละหามีบุเเละโกคงเซ้นไลเเละคงเซ้นไลเเละอะกะจะตุ้ยเอะวันตาจินุมุเสิกอาเเละกะอะลอนเปลี่ยนทัน မိဖို့နဲ့ခုံဆင်းလိုက်တဲ့အခါမှာသူတကယ်လုံးဟာပူရမဲ့အစာတကယ်လုံးအေးမြပြီးတော့သွားအေးမြပြီးတော့ထူးဆန်းလိုက်တာဘာဖြစ်လို့မိကမပူရတာလဲသူ့ရဲ့စွမ်းရည်တက်တိသူ့ရဲ့စွမ်းစားမှုတွေကိုသိရှိနားလည်လို့တရားမင်းကြီးကဖန်ဆင်းထားတဲ့မိ အဲ့ဒီဖန်ဆင်းထားတဲ့မိကိုသူကအသက်ဆုံးပြီးတော့ခုံဆင်းလိုက်တာမိကအပူမဟုတ်ဘဲနဲ့အေးသူ့ရဲ့ရှင်နဲ့နှလုံးနဲ့ကလည်းပီတိကအလွန်ကြီးမားစွာဖြစ်တယ်အဲ့တော့အသက်ဆုံးပြီးတော့သူ့ကိုယ်သူကိုလှူတဲ့ဒါနအဲ့ဒီဒါနလုံးတဲ့အချိန်မှာဒါနလုံးတိုင်းလုံးတိုင်းသီလပေါ်ရပ်တည်ပြီးတော့လုံးရမယ်ဆိုတာသူ့ရဲ့ခံယူချက်အတိုင်း
तीले बदेठा या ठेना ठाना महाबला होड़ी तीला ना टीवी रो लूरे लुआ पोवी रो चोची रे लो ती दी ना शोले हा कोजे तीला में बिया सेवे ने मीबोने कोंसे भी तू अनागो ठेके मचाऊ में यों सों सों साला लूरां लाई डाक्षे दे तो मीहा पुया में सा एने लो ठुसा आ आवे पिछे खाम अलुगा लारे पोगना प्योखने तुहा तजा अतेंद्रा युबीरो चनोहा तजा में पिछे दिये साना वो पीवा वो यारे चनो लाया उच्छे पिछे देहा ठाना गामू ने पंदे पीरो ये बावी रे प्यादा बावी रे सेठे मा सोमिया ठारे डा चूचू साधा लो बावी रे तेरे कोनी हा डलोगा लो ती तेरे डाजाऊ डलोगा लो ती आ तेरे पंगे की हरी कबामा ठेंशा सीरे लारे मा जनो जोंये पोंये को शीता लाइका में ऐसो बिरो तजामे निहा टाउने माशीरे टाउ असीगो निजू बिरो सोडाने लारे मा योयो को ये चाले तजामो शोमा डी लारे मा योयो शीरे सोहे सेना अपसेना नो ऐरी योयो मदसे कोवे ठाना पोंये यों दसे हा ठाना कामु छां फिर बोला रे यों दसे के फिर देखो ऐसे लोग यहाँ लो यों में हा ठीक है को तमाम लुधान के यहाँ बलों नहीं ले लोग को लोट तमाम लुधान के यहाँ को अधिकार बिरो लूरे चुरा मिला तमाम लुधान के यहाँ बलों नहीं ले ऐसे लोग तमाम लुधान के यहाँ बलों नहीं ना को พยาลองหาบ่จอมลงไหนเลยสุรุษิณดาบิจุตัญญ์ญีโหยาผู้ยาด้วยอลงกูปิ้นถันเนี่ยสันดาดิเป็งกระเบียสอบพยาเนี่ยตุ่ยกระเดะก็เปรอมมานอกบ่สุขเขเปรอมมาย่อจะตัวเราไม่ศีลเอริปิ้นปะเนี่ยสันดาจอมโหลบ่ไม่สุส่งวนไหนเนี่ยสวยตัตติตุ่ยเย็นเนี่ยมาศีลตัวเอ้อจอมโหล พาลุยอ่ะลุยอ่ะพยายามเสร็จตัวยอมเหมือนสุรุษิณตัวหาสอนตามแม้อันนี้นาคามแม้จูซามแม้สุดเสร็จได้อารมณ์กูไขมาเร็จเสร็จได้ที่ลุกเข้ามาเป็นเช่นนี้เอริมาแต่จำไม่ได้ก็คงอยู่ได้นี่เนี่ยยองเลี้ยปงยิ่งกูลาเร็จลาบออกมายีตาบีร์คงอยู่ไล่ทับเช่นนี้เอริกาซาบีร์ ลากระบะมาโยโยกเรียวนี่เลยเอรีจะใช้กูเวดีมันลองสั่งดูดีนี่อ่ะอันนี้กูสั่งเด็ดที่ท้องเนี่ยปกุเรียชงจะใช้คลีกูมีมีรู้เยี่ยมมาเยี่ยมเนี่ยรู้รู้ใช่ปีรู้แต่ละก็มึงรู้ไม่ชัดละฮะก็มีอันเดอเส้นละจะคู่ทิ้งทิ้งสาวสาวปีรู้รู้นี่ดันนี่ชัดละเช่นนั้นแต่ละก็มึงรู้จู่จู่สั่งละ ดูเรื่อยๆเราจะมาพิจารณาถ้าเราเด็กข้ามกูเช่นตีลาแบบเปียกผู้ยืดชีเร่สุราอุเลนั่นลงเดินเส้นยาวมาพิจารณาตีลีปฏิทายะเทน่าด้านมหาบรมยมีสมารเรมากูเช่นตีลาบอกมาเทนเดินสาวสาวกันมาดูเรื่อยๆลูกหาปูบีโรจูจีแล้วจะมาลูกยามันเองมาลูกนั่นเราจะไม่สุเรข้ามาเชื่อจ้า เสารดังอารมณ์ดีเชื่อมาตีลาสาวดีจ่าเลยด่ากูเปลี่ยนเส้นไล่ทางเช็ดเช็ดบาลูลูลูร้องเมื่อส่วนกูจะตีลาโอ้ยเช่นเดินสาวชอบพี่เด็กข้าจ้าล่ะเสียงต่างอะไรก็ไม่ได้ต้องยุติแต่ละอะไรก็ยุติมาหกูลูเด็กปกุเรก็กูจะตีลาเนี่ยผิวเปลี่ยนไล่เด็กเชื่อมา อลูกันเนี่ยยังต่างอะไรกันเนี่ยไม่ได้มาวันนับว่าต้องอาเซียนผิวเปลี่ยนนะแบบเช็ดเช็ดพอ
मेरा भावना पारे पुगो लूले आलोशे लूरे पुगोरे माँ पोवी रोचो चीजे ताजा बोलो न उन न वा चूमिया स्वा यासे जे जो माँ शिष्य आरो जीरे तुरोगाओ जीरे सीमन थाके जा रहा पिते को बुद्ध कामु लोने तीना साउंडी जा रे पे ये दिया ना जा रे पीरे कामा लूजे आदम जे आ लूजा रे सुरे ठी सेना อมตะกองเนี่ยเส้นน่ะกองนี้ตะคู่ไปဖြစ်တယ်ဒီเส้นလာတိုင်းရှင်နေ့တိုင်းအောင်လှုပ်ဆောင်နေကြတာဖြစ်တယ်တကယ်ကိုသူတော်ကောင်းတွေအတွက်မှတ်သားချက်တွေကဘာတီးတဲ့၍လက်ဆံနာမှာရုံရုပ်ကိုတွေ့နေကြရမှာဖြစ်တယ်ငုံကျူအိမ်လာဆိုတဲ့အတိုင်း ဒီဘာရကဘာမှာထူချားတဲ့ကပတ်တိတိကဘာတိတိထီအောင်တီးတဲ့အရာ၄မျိုးရှိတယ်လို့ဆိုပါတော့ဆိုလို့ရှိရင်ငုံမင်းလေးကပရိတ်ရွတ်ပြီးတော့မိကိုတစ္ဆာဆုပ်ပြီးတော့ဟန်တာခဲ့တဲ့နေရာပဲတော့ခါမှာဒီတကဘာအတွင်းမှာတော့ဘယ်တော့ခါမှာမိမလောင်ဘူးလို့ဆိုတယ်เนาะမိမလောင်တဲ့နေရာ လောကကြီးမှာတော်တဲ့မီးလောင်တဲ့အဲ့ဒီနေရာရောက်ရင်မီးရဲ့ညင်းရချူးဆိုတာလေဖျားလောက်မှာရက်ခိုက်တွေဆောင်းရှောင်းနေတဲ့ရေကန်တွေကရေကိုတောက်ဖို့တခြားမြောက်တွေရေစားနေကြတာကိုရေတောက်ဖို့ရေကန်နဲ့ဆင်းမယ်ဆိုရင်ဘလူးရဲ့အစာကိုခံကြရမှာဖြစ်တယ်အဲ့ဒါမခံရအောင်သူ့နဲ့ သူ့ရဲ့စွမ်းအားနဲ့ညာရီထုတ်ပြီးတော့ရေကန်ပတ်လက်မှာပေါက်နေတဲ့ကျူယိုးတွေကိုကျူပင်ကိုနှုတ်ပြီးတော့အစ်စ်တွေကိုလေနဲ့မောက်လိုက်တဲ့အခါမှာအဲ့ဒီကျူယိုးတွေဟာအစ်စ်တွေပွင့်သွားတယ်အဲ့ဒီကျူယိုးနဲ့တက်ပြီးတော့ရေကန်ထဲကကြီးကိုတောက်တယ်ရေကန်ဆောင်ဘလူးဟာဘာမှလုံးလို့မရဘူးသူ့လုံးနိုင်တာကကန်နဲ့ဆင်းတဲ့သရဝမှန်သမျှသူက စာပိုက်ခွင့်ရှိကံနဲ့မဆင်းဘူးဆိုရင်သူဘာမှလုံးလို့မရအဲ့ဒါကြောင့်မလို့ကျူဟာလည်းပဲအဲ့ဒီပတ်ဝန်းကျင်မှာပေါက်တဲ့ကျူတွေဟာလည်းပဲအစ်စ်ပိတ်တာမရှိဘူးတဲ့အကုန်လုံးအစ်စ်တွေပွင့်နေတယ်ဘာသာကဘာတစ်ခုစလုံးမှာအိမ်ဆိုတာကြတော့ကသဗ္ဗမြတ်စွာဘုရားလက်ထက်တုန်းကဂတိကာရဆိုတဲ့ဩရိန္ဒေကြီးရဲ့အိမ် ကသဗ္ဗဘုရားကအကဲသွားဘဂဝါဆိုတဲ့ဩရိန္ဒေအစီကနေပြီးတော့ကြောင်းမိုးမလုံလို့အမိုးလို့တက်ကဲသွားတောင်းညာလို့ယဟန်နေပြောလိုက်တယ်။ယဟန်နေသွားလိုက်တော့တက်ကဲကအပူမရှိတဲ့အခါကျသူ့အိမ်ကအမိုးပဲဖြတ်ယူချ။နော်ဖြတ်ယူလိုက်ကြ။အဲ့တော့ကသဗ္ဗဘုရားကယူတယ်ဆိုတော့ သူမိပါတွေကသဘောတူလိုက်တယ်အမိုးဖြည့်ယူသွားပြီကသောဘုရားအကြောင်းကိုမိုးပေးတယ်အဲ့ဒီအိမ်ဟာတကဘာပတ်လုံးဘယ်တော့မှမိုးမဆူတော့ဘူးမိုးဘလောက်ရွာရွာအဲ့ဒီအိမ်မှာမိုးမဆူဘူးငုံအိမ်ကျူလာဟောဒီလာမှာလည်းပဲအလှူဒါနမှာအလုံးကိုအသက်ဆုံးပြီးတော့လှူတဲ့ ဌာနအရာမှာအလွန်ရဲရင့်တဲ့ဖျားလောင်ယုံမင်းလေးကိုခုံပြုတ်မှတ်တမ်းတင်တဲ့အနေအချင်းရှုံတစိမ့်လေးကိုပုံနှိပ်ပြီးတော့ပေးထားတာဒါလည်းပဲကဘာတစ်ခုလုံးတီးမဲ့အရာဖြစ်တယ်ဒါကြောင့်မလို့တကဘာလုံးတီးတဲ့အရာဟာ၄မျိုးရှိတယ်လို့ဆိုကြတယ်เนาะအဲ့တော့ယုံတစိမ့်ဟာလည်းကဘာလုံးတီးတာဖြစ်တယ်အဲ့တော့မြတ်စွာဘုရားရဲ့အလောင်းဒီယုံကလေးဟာ တရိစ္ဆာန်ဖြစ်ရတဲ့ဘာကြောင့်ဒီလိုစွမ်းရည်တွေသူ့မှာဘလို့စွမ်းရည်တွေရှိဘာကြောင့်တလောင်သိပြီးတော့လူသမန်တွေတောင်မလုံးနိုင်တဲ့အလုပ်ကိုဘာကြောင့်လုပ်သူ့ရဲ့စွမ်းရည်တတိတွေဘလို့ရှိတယ်သူ့ရဲ့ဂုံလူဝိသေသတွေဘလို့ရှိတယ်ဖျားလောင်းနေဟာတာမမဟုတ်ပဲနဲ့သူ့ရဲ့အရေးချင်းဟာဘယ်ဘဝရောက်ရောက်လုံလုံငယ်ငယ် ကုန်ရည်ချင်းနေရှိနေတယ်ဆိုတာကိုစာပေကျမ်းကမှာဘယ်လိုရေးထားတော့ဆိုတာ
พระเหล่านี้ฮะเบาะว่าเป็นหยอกๆติกุตละอธิธรรมมีกุตละที่โดยยถาภูตังวาโบรอะปิกินเนี่ยกุตุเตยาโกกุตุเตยาอณีอาภิมั่นคันติดาลุไถลุติเนี่ยสอตรุติมะลุติมุสอราแลตรุติพระเหล่านี้เนี่ยชูชามุอ่ะ ที่อลุหะตะแกกูก้าวยุชนะโหไปไหนเนี่ยมนต์ยัดแต่อลุเพ้สรว่าโหโทโทถွန်ๆตีเลยเนี่ยพี่တော့บลาวเพ้ตีไงเนี่ยไม่ก้าวเนี่ยอลุเพ้ဖြစ်စေพระเหล่านี่ฮะไม่ลุติไม่ลุไถ่แต่อกุตุอลุญูอ่ะช่องเลยเนี่ยตรุถ้าตรุเนี่ยทุช้าได้อี้ชิ้นเนี่ย โลดินเนี่ยกุตุโลดินเนี่ยโลดีเลยไม่โลดินเนี่ยอกุตุโหช่องเลยกุตุเตยาฤทธิ์ปอมมากุกุกุตุเตยาฤทธิ์ปอมเบคาเว้ဖြစ်ဖြစ်ဘဝတစ်ခုရလာလို့ရှင်လိညာကောက်จิตတဲ့စိတ်ဓာတ်မျိုးဘုရားလောင်းနေမှာမရှိဘူးစိတ်ဓာတ်ဟာရိုးဖြောင်းအများရန်ရိုးဖြောင်းနေ ဖျားလောင်းဟာတခုဖြစ်ခြင်းဖြစ်မဲ့ဓမြဖြစ်ခြင်းဖြစ်မဲ့ဒါပေမဲ့ယူတာယူတာဖြောင်းမှာနော်အဲ့ဒီဆိုတဲ့ကိုချင်းတရားဟာဓမြပဲဖြစ်စီဓမြရဲ့ကိုချင်းတရားရှိစီခုခေတ်ဓမြတော့ကိုချင်းတရားလည်းမရှိတော့ဘူးဖြစ်သွားဓမြရဲ့ကိုချင်းတရားကပါရှိတယ်ဘာတော့ဆိုလို့ရှိရင်ရှိတဲ့ပစ္စည်းအကုန်မယူပါဘူးတဲ့ဒါဓမြတွေလိုက်လာတဲ့ကိုချင်းတရားပစိုးနှစ်ထည်ရှိတယ်အဝတ်နှစ
ကိုချင်းတရားဖះလောင်းနေရအဲ့လိုကိုချင်းတရားနဲ့ပတ်သက်ပြီးတော့လေးစားတယ်လိုက်နာတယ်ကိုကိုကောင်းတဲ့ပုံမှာနေတယ်သူတို့ဟာတခုခုမဟုတ်တာလှုပ်ချင်လှုပ်မိလိမ့်မယ်ဒါပေမဲ့လို့မဟုတ်တာလှုပ်လို့ရှိရင်ရှိုးသားတယ်ဖြောင့်မှန်တယ် မဟုတ်တာကိုမဟုတ်ဘူးဆိုတာကိုဝန်ခံရဲတယ်။ဝန်ခံရဲတယ်ကျိုးသားဖြောင့်မှန်တယ်တို့ဆို။မကောင်းတဲ့အလုံးနဲ့ပတ်သက်ပြီးတစ်ဖက်သားကိုလည်းပဲရှင်းရှင်းလင်းလင်းမလုပ်သိမှုဆိုတာကိုပြောပြတတ်တယ်။တိုက်တွန်းပေးတယ်။သူတစ်ဖက်သားကိုမကောင်းတဲ့ဘက်ကိုဘယ်တော့မှတွန်းမချဘူး။ကောင်းတဲ့ဘက်ပဲတိုက်တွန်းပေးတယ်။ ကုသိုလ်ကောင်းမှုရဲ့အကျိုးတရားတွေကိုဆင်ခြင်ပြီးတော့ထိုကုသိုလ်ကောင်းမှုရဲ့အကျိုးတရားတွေကိုထုတ်ဖော်ပြီးအများလိုက်နာခြင်းအောင်လည်းပဲတိုက်တွန်းပြောပြတတ်တယ်ဖြစ်လျာဘဝဖြစ်လျာဘဝဖះလောင်းနေဟာအများကိုကူညီရမယ်ဆိုရင်ကိုယ်ခန္ဓာကိုယ်နဲ့ကိုယ်အသက်ကိုဘယ်တော့မှထည့်ပြီးတော့မတွက်ဘူးတဲ့အသက်ဆွန့်ပြီးတော့လုပ်တယ် မြောက်ဘဝတော့ငါကြည့်တယ်မြောက်တွေကိုဝိုင်းခံထားရတယ်အဝိုင်းခံထားရတယ်တစ်ဖက်ကမှချောင်းကလေးရှိတယ်အဲ့ဒီချောင်းဟိုဘက်ကိုကူးနိုင်လို့ရှိရင်တော့အလွန်လွတ်မယ်အဲ့တော့ဘုရားအလောင်းကသူကအလွန်အင်အားကောင်းတာဖြစ်သောကြောင့်ဟိုဘက်ကန်းကိုသူခုန်ကူးလိုက်လေရောက်သွားတယ်ဟိုဘက်ကန်းကိုချောင်းဟိုဘက်ကန်းကိုရောက်သွားသူကတော့လွတ်သွားပြီ သူ့နောက်ကိုသူ့ကိုမိပြုနေတဲ့သူ့ရဲ့မြောက်အုပ်ကြီးကတစ်ပင်ပေါ်မှာဒီတိုင်းကျန်တယ်အဲ့တော့ကိုလို့မယုံဘူးဘာလို့လဲဆိုရင်အဲ့ဒီဘက်မှာနှွေချိုးရှာနှွေချိုးရှာပြီးအဲ့ဒီဘက်ကတစ်ပင်တစ်ပင်ကိုချီချီပြီးတော့သူ့ခါကိုနှွေချိုးချီပြီးတော့ဒီဘက်ကန်းကိုပြန်ခုန်ကူးလိုက်မြောက်တွေဟိုဘက်ကူးလို့ရအောင်လို့သူကြိုးစား အဲ့ဒီခါမှာကြိုးကအနည်းငယ်တိုးနေတော့သူ့လက်နဲ့ဆွဲထားမှဒီကဒီတစ်ပင်ကိုခြိလောက်အောင်မမိဘူးသူကလက်ကိုတစ်ကိုင်းကိုဆွဲထားအဲ့ဒီလိုအနေထားမျိုးရောက်တဲ့အခါမြောက်တွေကိုအမြန်ဟိုဘက်ကူးဖို့တိုက်တွန်းတယ်နော်သူ့ရဲ့အသက်နဲ့သူ့ရဲ့ခန္ဓာကိုယ်ကိုပရဏမထားဘူးအားလုံးကိုဟိုဘက်ကန်းရောက်အောင်ကဲထုတ်ခဲ့ဒီလိုဖះလောင်းနေဟာ
अंधनो तरीरा सिविता निरपेक्षा कोई खाना को कोई अत्य को भरों मच्छे बीरो मज़बूर लोटे लोटाई दे सोये सोंसा बीरो लोटे परितंता डाना अनुगणना तुरवागु कुनिया में सोलोशिये ने वे अस्वांगु कुनी ठटे बीरो भेवा याव याव कोशिया वो तुम्हां बीगु सेठा म्यांसी ने वे ताहा मिस्रिया किसे ने तो กูไปซื้อกูตะเหมียนไปกูสร้าลงแค่เนี่ยพะยาลงนี่มาจ้ะกูสิอ่ะบาสิสิไปอ่ะกั้นยามเลยสรเนาะเลมันนี่กูไอ้ถ้าพะยาลงนี่เนี่ยทุช้าได้อี้ด้วยเว้ยรู้สรเลยป่ะดีอี้ด้วยนี่กูไม่รู้จะอย่าตะแหนรู้สรสิพ่อว่าบ่ว่ามาอลิเจนนี่กูอย่าแล้วอย่างโหพ่อยีรู้ดิคุณรู้ตีตัดแต่บัวมา อลิจินตะคุลุจาบ่ลุอัดเดบ่มะกาวเนี่ยเสยไอ้ซูรีกุสิณีเดบัวเมอเปียวเนี่ยปะเตยเสยไอ้จันเนี่ยลุทินเนี่ยนุนุญญัญญ์เปียวถ่าอ๋องโจซาตะเปตาบ่มาบ่รู้มุฑะเดสิทธิ์ดิญาเดซูยิงไอ้สิทธิ์ดิคุบัวมาผ่องไหนอ๋องโจซาเอ้อกูกูเปลี่ยนไหนมาบัวมา จิตวัตรเด็ดๆพระเหล่านี้แหละเว้ยเปลี่ยนตัวละเว้ยอกางซุงผิดออกเปลี่ยนน่ะเว้ยปารมีผิดเลยสออกางซุงผิดออกเปลี่ยนเส้นเย็นไม่ผิดเลยพ่อนี่รู้อกุโลตีได้บวชမျိုးมากูกูมะกองเนี่ยเสียไอ้ซูฤาษีเองกองเนี่ยเสียไอ้ดิผิดออกเปลี่ยนกูเปลี่ยนยายมาผิดเลยไอ้นี่รู้เปลี่ยนไล่มาตะบวชพี่ตะบวชโตเต็ดเมียนมาตัวพี่รู้ตะแกกูโลกมา เส้นเนี่ยอิญจีซงอเมญญะส่งปกปู่ผิดกูยอมมาเป็นผิดบ่ตีระเดบัวมาเปลี่ยนๆไม่เปลี่ยนรู้สิน้องที่เสียไอ้ซูเนี่ยปาตั้วระตะบ่พญาเหล่านี่กูอุตอยู่อาจะพี่บารมีเสบาสรพญาเหล่ามาผิดยามาบ่มีเม็ดแต่ปกปู่นี่แหละเอาผิดรู้ได้รู้ได้หา อะไรลูกพิจิญญาเลยสุรังโกโกสิโกสิมัตตาภิรพิจิญญาตตปันฑิตสยุญปัญญาရှိရဲ့ဆက်အနေနဲ့ငါးရ၅၀ဆက်ထဲမှာဟောပြောထားတာရှိတယ်300တဆယ်6ခုမြောက်တတ္တပန္ဓိတဆက်ဖះလောင်းယုံမင်းလေးရဲ့ထူးခြားပြီးတော့အသက်ဆုံးပြီးတော့လှူတဲ့တဏ္ဍာကောင်းမှုရဲ့ပုံရိပ်ဟာ ทีนี้ลาบออกมายุคตะไสอนิเนี่ยเทมปอนี่เลยสรว่าปัตตานะอยู่ชาติเอริสะละมาปาเรปกปุริยาภังกะเรก็ศีลอนันตาเยอะหลองเนี่ยมีกุยก็รอศีลมอกกะละเยอะหลองเหมี่ยวกะศีลตาริปกปุริยาเยอะหลองตะเกปกปุริปองเสร็จแต่จังว่ารู้อติญญ์ศีลชาแล้วปอเนาะ ตะจาเมงก็อนุโรธธรรมเทียนยะเยอะหลองยงปัญญาศีก็ยัสสะพะยะเยอะหลองเมตรองค์นี้ป้องส่งมีได้คําก้าวเนี่ยได้อลุตะคู่สันนมุนาท้าพี่แล้วปิฎกตั้วจ๋าล่ะဖြစ်ดีโนปิฎกตั้วจิงมาแล้วอาจารย์แม้ဖြစ်จ๋าล่ะบ่ดีนี้ดีนิพพานเตยะ 22หมี่ยอกบลุนซีสันธุอะเต็นเตมาดูจีฤอุสองลุ ทานะกองมุဖြစ်ဖြစ်สันธุรอะเต็นนี่อ่ะ20ๆอลุทานะยี้ป่วยยี้ကိုจิบะเส้นน้วยနေจ้าล่ะดีบวชอัตตะมะဟုတ်ပဲเนี่ยตันตยามมาแล้วเป็นกุตุปิゅบะติဖြစ်ๆနောက်ဆုံးนิพพานဝင်เนี่ยအခါမှာလည်းတကယ်ပုံညတဟာယကုตุပြုပဲ့တကယ်သူတော်ကောင်းပုံကိုယ်တွေဖြစ်ပြီးတော့နိဗ္ဗာန်ချမ်းသာကိုမျက်မှောက်ပြုကြရမှာဖြစ်တယ် กุสิกุสิยุ่งฉีช้าอย่ามาเว้ยဖြစ်တယ်เตียฉิกขินตรอเซปริตตะบ่าวนูดาณะปုံยิยุ่งตะไสสันโนอะเต็งนี่ยุ่งตะไสอมัตตะปုံยิประมาณ 50 ฎิเดมาปาราโกเปลี่ยนแลมัตตาดาอยู่ชะพี่တော့
มิมิรุเยคงให้ปงยิติปอลาเอาก้าวเนี่ยอลุดิสะเรตะวงจูซาอาทุ่นัยญะมาสิคงตรีสาธุสาธุมิตรปู่อย่าอ๋อตัตวะมะสวา ฉันทาจะบาสีฉันทาจะบาสีตัตวะมะสวาปิยังกวาปิยังกวาฉันทาจะบาสีฉันทาจะบาสีเมตตายีจังเมตตายีจังต้องกับฉันต้องกับฉันยินจังจะบาสียินจังจะบาสีเมตตายีจัง เสจัมมาเสจัมมาเสจัมมาโลยะสันดะปิวาสิโลยะสันดะปิวาสิเสจัมมาเสจัมมาเสจัมมาโลยะสันดะปิวาสิโลยะสันดะปิวาสิโหลันดาทุกขะปิงเกสาเมตตาบุญญ์ดุติงกมา มโนตรัตติตัพพิตัมปวายันตุตุกันตกะเมตตาปุญญ์ดุติงเกมาสุปังปุอะเมตตาดะหุยอมอยู่ปาวินวิลาเมนิยอญญ์เสยยงก้องสงยะอะจิญญ์ยองตัพพิตัมจิเมอุตโตนุโสมยาสวาตัตตวะโดยมโนตรัตติเมียเมียผุสินเอจีลินติเยสิน ทุกขเวงสาสันทาวระอิญญจิตาตายาปวนลันฉันนาทุกขะอดิหุโตกุมุตระจาวันโนติพงลันดาวันตาชวนอยู่วมงลุลิยะจิตุเวจงผู้ปัญญาปงติภิเวทุกขะนกาลีอองลีเตยอเสติญญปิติติหุโตยะนันโนติ บวชยันตุกองสวามเปตุใจไหนวินิจจะปาสิกงตติสาธุสาธุสาธุ ชาชาโอเคอารมณ์สวยจังนะเสียงพยาญาติวิโดดุติญาติวิโดดุติธรรมอติญญ์ญาติวิโดดุติญาติวิโดดุติเนวันฉันตาโก ยามอบอยู่ในบาตอเจ้ายามอบอยู่ในบาตอเจ้าธรรมอติญญ์ธรรมอติญญ์ยาชีเตยังยาชีเตยังชีตัญญะเมยีตัญญะเมยีธรรมตะเป็นธรรมตะเป็นสิ้นจิมปาสิ้นจิมปาจุโลจะอยู่จุโลจะอยู่อัปปะทานาอัปปะทานาธรรมทานาธรรมทานาเตยอลุโรโก ปิลุจะปาโกอิปิลุจะปาโกอิเตยอรมญะโกเตยอรมญะโกยุติลิเมสวาปุริเมสวามัมมัตตาตาอายุธาลิเยอายุธาลิเยนาจาจะปาโกอินาจาปาโกอิเตยอรมญะโกเตยอรมญะโกตัตตะวะวุฑุตัตตะวะวุฑุอสุสุโรภิ Yanni yaku A
Ato Pulo Jaya Do. Ato Pulo Jaya Do. Deya Hoya Jin. Chanta Jati, Chitya Pati Gondari,